တပၢၢ်ထံသၢဖျၢၣ်မုၢ်တယၢ် မုၢ်ကနံၤယၤ စတၢ်လီၤလၢဖျၢၣ်စထံလၢဒီလၢဖၢ ယမိၢ်စၢ်ထါ အဲၣ်ဒိးသးလူဘၣ်နသ့ စဒိၣ်စလၢ် စသူစသး စကူလဖးလၢ အီၣ်ထၢၣ်လဖးနၤန့ၣ် အစုထၢကဖျိ ယမိၢ်အဲၣ်ဒိးသးလူဘၣ်နသ့ ပကိးဝဲဒၣ်လၢပယီၤကီး ဂီၤဘံၣ်နီၤ လၢဖျိကီး ဘၣ်ကိးဝဲဒၣ် ဘၣ်ဘီခူၣ် န့ၣ် ဘၣ်ဘီခူၣ်နီၤ ဘၣ်ခဒိဝဲဒၣ် ဘ ကၣ်ပံ ဘၣ်, ဘ အီ ကၣ်ပံ ငါသံ ဘီၣ်, ဘၣ်ဘီၣ်, ခ အိ ကၣ်ပံ ခူၣ်, ဘၣ်ဘီခူၣ် ဂီၤဘံၣ်. ကဲမွဲယိၣ် ဂီၤဘံၣ်နီၤ ပကိးဝဲဒၣ်လၢဖျိခီ ဘၣ်ဘီခူၣ်စၢ်ဘိ ပၢဂီၤဘံၣ်နီၤ ပကကိးလၢဖျိခီ ပသ့ၣ်လဲၣ်. ပၢဂီၤဘံၣ်နီၤ လၢဖျိခီ ပကိးဝဲဒၣ်လၢ ဘၣ်ဖီၣ်န့ၣ် ဘ ကၣ်ပံ ဘၣ်, ဖ အီ ကၣ်လၢ ဖီၣ်, ဘၣ်ဖီၣ် ပၢဂီၤဘံၣ်. လၢခဲကဖျိနီၤဝိ ပကိးလၢပယီၤကီး မုၢ်လၢ်အုၣ်နံၣ်နီၤ ဘၣ်ကိးဝဲဒၣ်လၢဖျိခီ ဘၣ်ဂီၤစၢ်ဘိ ဘ ကၣ်ပံ ဘၣ်, ဝ အီ ကၣ်ကီး ဂီၤ, ဘၣ်ဂီၤ မုၢ်လၢ်အုၣ်နံၣ်. လၢခဲကဖျိနီၤ ဝၢ်သၣ်, ဝၢ်သၣ်နီၤ ပကိးလၢပယီၤကီး ပင်စိမ်း, ပင်စိမ်း ဝၢ်သၣ်နီၤ ဘၣ်ခဒိဝဲဒၣ် ဝ ကၣ်ကီး ငါသံ ဝၢ်, သ အဲ ကၣ်လၢ ငါသံ သၣ်, ဝၢ်သၣ် ပင်စိမ်း. လၢခဲကဖျိနီၤ သီခူၣ်ဝံၣ်, သီခူၣ်ဝံၣ်နီၤ ဘၣ်ခဒိဝဲဒၣ် သ အီ ကၣ်ကီး ငါသံ သီ, ခ အိ ကၣ်ပံ ခူၣ်, သီခူၣ်, ဝ အံ ဝံၣ်, သီခူၣ်ဝံၣ် ကၠူမံၣ်. လၢခဲထၢကဖျိနီၤဝိ ဂုာ်ဒိၣ်န့ၣ် ဂ အိ ငါသံ ဂုာ်, ဒ အိ ကၣ်ကီး ဒိၣ်, ဂုာ်ဒိၣ် ပကိးဝဲဒၣ်လၢပယီၤကီးနီၤ ကစွန်ရွက်. ကဲထၢဖၣ်ဖျိမုၢ်သ့ၣ်ယၢ ဘၣ်ထွဲလၢ စသူစသး စဒိၣ်စလၢ်မ့ၢ်ဃုဖျိယၢ ပကစးထၢဖီဒၣ် လၢခဲကဲကဲနဘျၢန့ၣ် ဘၣ်ဘီခူၣ် ဂီၤဘံၣ်, ဘၣ်ဖီၣ် ပၢဂီၤဘံၣ်, ဘၣ်ဂီၤ မုၢ်လၢ်အုၣ်နံၣ်, ဝၢ်သၣ် ပင်စိမ်း, သီခူၣ်ဝံၣ် ကၠူမံၣ်ဒဲး, ဂုာ်ဒိၣ် ကစွန်ရွက်. ထၢဖၣ်ထံသိး ပၢ်လၢအဲၣ်ဒိးသးလူဖျိလံလဖးသ့ၣ်ယၢ မုၢ်ကနံၤယၢ ပကအီၣ်ပထၢဒၣ် ပစသးလူလံဖျိယၢ အလၢထံယၢဂီၤ လၢခဲမုၢ်နွံမး ပကဒၣ်ဃီထဲလိာ်သးလၢ စသးလူလံဖျိစထံလၢဒီလၢအနိ လၢခဲ video လဖးန့ၣ် စခၢၣ်စတၢ်.